ܐܡܘܪܘܬܐ ܒܘܬ ܥܝܪܘܬܐ ܒܫܡܐ ܕܝܘܕܥܐ ܪܩܡܝܐ، ܘܕܝܪܬܐ ܘܐܣܟܡܬܐ ܕܥܝܪܘܬܐ ܦܝܫܠܗ ܥܒܝܕܬܐ ܒܗܕܝܪܘܬܐ ܕܡܢܝܢܐ ܡܢ ܝܨܝܦ̈ܐ ܒܨܒܘ̈ܬܐ ܕܝܘܕܥܐ ܟܢܘܫܝܝܐ ܘܡܪܕܘܬܐ ܓܘ ܥܠܘܠܐ ܕܦܠܣܛܝܢ ܓܘ ܡܕܝܢܬܐ ܕܒܓܕܕ. قام البيت الثقافي الفيلي في شارع فلسطين التابع لوزارة الثقافة والسياحة والآثار. ܥܒܝܕ ܠܗ ܒܝܬܐ ܦܝܠܝܐ ܓܘ ܓܕܐ ܕܦܠܣܛܝܢ ܕܝܠܗ ܬܒܝܥܐ ܠܘܙܝܪܘܬ ܡܪܕܘܬܐ، ܚܕ ܐܡܘܪܝܐ ܒܘܬ ܝܘܕܥܐ ܪܩܡܝܐ ܘܡܥܒܕܢܘܬܐ ܥܠ ܟܢܘܫܝܐ ܘܕܟܝܘܬܐ ܕܡܚܬܘܬܐ ܡܢ ܛܒ̈ܐ. ܘܐܗܐ ܐܡܘܪܝܐ ܪܒܐ ܝܗܘܐ ܨܦܝܝ ܘܗܕܪܗ ܓܘܗ ܚܕ ܡܢܝܢܐ ܓܘܪܐ ܡܢ ܡܪ̈ܕܢܐ ܘܡܚܦܛܢ̈ܐ ܘܝܘܕܥܝ̈ܐ. محاضرتنا لهذا اليوم هو عن الإعلام الرقمي، كيف ممكن أن يشكل وعي مجتمعي. ܐܡܘܪܝܐ ܕܝܢ ܐܕܝܘܡ ܝܠܗ ܒܘܬ ܝܘܕܥܐ ܪܩܡܝܐ، ܘܕܐܟܝ ܡܨܐ ܗܘܐ ܥܝܪܘܬܐ ܟܢܘܫܝܝܬܐ ܘܣܝܣܝܬܐ، ܘܕܐܟܝ ܡܥܒܕܢ ܐܟܘܬ إشاعة ܝܢ ܡܛܝܒܬܐ ܕܛܒ̈ܐ. ܘܒܐܗܐ ܐܡܘܪܝܐ ܝܠܦ ܠܢ ܕܐܟܝ ܝܕܥܚ ܟܠ ܚܒܪܐ ܘܡܘܕܝ ܝܠܗ، ܝܢ ܐܢ ܐܝܬ ܚܕ ܢܝܫܐ ܡܢܗ. ܝܘܕܥܐ ܪܩܡܝܐ ܐܝܬ ܠܗ ܡܣܝܡܢܘ̈ܬܐ ܘܡܪܝܡܢܘ̈ܬܐ ܘܣܘܝܦ̈ܐ ܪܒܐ ܩܐ ܦܪܨܘܦܐ ܥܝܪܩܝܐ، ܘܕܐܟܝ ܪܚܩܢ ܘܦܝܕ ܠܕܐܢܝ ܣܘܝܦ̈ܐ ܘܝܕܥ ܠܛܒ̈ܐ ܘܡܦܠܚ ܠܝܘܕܥܐ ܪܩܡܝܐ ܒܐܘܪܚܐ ܛܒܬܐ، ܣܒܒ ܐܝܬ ܠܗ ܬܪܝ ܦܬܘ̈ܬܐ، ܨܦܝܝ ܘܠܐ ܨܦܝܝ. ܘܟܕ ܐܗܐ ܐܡܘܪܘܬܐ ܦܝܫܠܗ ܡܘܩܪܒܬܐ ܡܢ ܓܒ ܒܨܘܝܬܐ ܫܝܪܝܢ ܢܓܦ، ܝܘܗܒܠ ܠܗ ܡܘܕܥܢܘ̈ܬܐ ܒܘܬ ܡܥܒܕܢܘܬܐ ܕܫܒܝܠܐ ܕܝܘܕܥܐ ܪܩܡܝܐ ܥܠ ܟܢܘܫܝܐ، ܘܓܪܝ ܓܘ ܐܣܟܡܬܐ ܕܪܥܝܢܐ ܓܘܢܝܐ، ܘܗܪ ܗܕܟ ܩܢܛܝܘܬܐ ܕܝܗܒܠܬܐ ܕܛܒ̈ܐ ܠܐ ܬܪܝܨܐ ܘܦܪܣܬܝܗܝ ܓܘ ܫܒܝܠܐ ܕܝܘܕܥܐ ܟܢܘܫܝܝܐ. البيت الثقافي الفيلي أحد تشكيلات دائرة العلاقات الثقافية العامة. ܥܒܝܕ ܠܗ ܒܝܬܐ ܦܝܠܝܐ ܡܪܕܘܬܢܝܐ ܚܕ ܐܡܘܪܝܐ ܕܦܝܫܠܗ ܡܘܩܪܒܐ ܒܝܕ ܒܨܘܝܬܐ ܫܝܪܝܢ ܢܓܦ ܒܘܬ ܝܘܕܥܐ ܪܩܡܝܐ ܘܓܪܗ، ܘܕܐܟܝ ܡܨܚ ܡܚܡܚ ܠܒܝܬܘ̈ܬܢ ܡܢ ܛܒ̈ܐ ܠܐ ܫܪܝܪ̈ܐ ܘܡܡܠܠܐ ܕܣܢܝܬܐ. ܘܛܠܒܐ ܝܘܚ ܐܕܝܘܡ ܕܟܠܝܗܝ ܐܢܫ̈ܐ ܘܡܛܟܣܝܬ̈ܐ ܕܟܢܘܫܝܐ ܡܕܝܢܝܐ ܡܪܚܩܢܝ ܡܢ ܛܒ̈ܐ ܠܐ ܫܪܝܪ̈ܐ ܘܡܕܒܩܝ ܒܛܒ̈ܐ ܫܪܝܪ̈ܐ. حضرنا ندوة بالبيت الثقافي عن السوشيال ميديا وعن الإعلام. ܗܕܪܢ ܠܐܗܐ ܐܡܘܪܝܐ ܓܘ بيت ثقافي ܒܘܬ social media ܘܝܘܕܥܐ ܘܡܥܒܕܢܘܬܝܗܝ ܠܚܝܘܬܢ ܝܘܡܝܬܐ. ܘܐܚܢܢ ܒܚܝܐ ܒܕܐܢܝ ܐܗܘܠܬ̈ܐ. Social media ܒܥܒܪܐ ܝܠܗ ܠܚܝܘܬܢ ܒܐܘܪܚܐ ܪܒܐ ܡܣܘܪܗܒܬܐ، ܘܡܥܒܕܢܘܬܗ ܡܢ ܓܒܐ ܡܪܝܡܢܐ ܪܒܬܐ ܝܠܗ. ܘܕܪܫ ܠܢ ܕܐܟܝ ܦܪܩܚ ܡܢ ܕܐܢܝ ܡܪܝܡܢܘܬ̈ܐ، ܡܙܝܕܚ ܡܢ ܥܝܪܘܬܐ ܕܐܢܫ̈ܐ، ܘܐܚܢܢ ܐܕܝܘܡ ܕܪܫ ܠܢ ܒܘܬ ܡܪܝܡܢܘܬ̈ܐ ܘܐܦ ܡܣܝܡܢܘܬ̈ܐ. ܘܩܘܢܛܪܢ ܠܗ ܐܗܐ ܐܡܘܪܘܬܐ ܒܘܬ ܐܢܢܩܝܘܬܐ ܕܥܝܪܘܬܐ ܪܩܡܝܬܐ ܘܫܪܪܬܐ ܡܢ ܛܒ̈ܐ ܘܡܒܘܥ̈ܐ، ܦܪܝܫܐܝܬ ܥܡ ܛܘܘܪܐ ܡܣܪܗܒܐ ܕܫܒܝܠܐ ܕܝܘܕܥܐ ܚܕܬܐ ܘܡܥܒܕܢܘܬܗ ܚܕ ܪܫܝܐ ܓܘ ܡܫܚܠܦܐ ܕܡܫܩܠܐ ܥܘܡܪܝܐ. ܐܢܝ ܐܡܘܪ̈ܘܬܐ ܡܥܒܘܕܐ ܝܠܗ ܥܠ ܡܥܙܙܬܐ ܕܡܪܕܘܬܐ ܝܘܕܥܝܬܐ ܘܦܪܣܬܐ ܕܥܝܪܘܬܐ ܒܝܠ ܥܠܝܡ̈ܐ، ܦܪܝܫܐܝܬ ܓܘ ܡܦܠܚܬܐ ܕܡܨܥ̈ܐ ܕܝܘܕܥܐ ܟܢܘܫܝܝܐ. ܓܟ ܢܒܝܐ، ܩܢܝܬܐ ܥܝܪܩܝܬܐ ܣܘܪܝܝܬܐ، ܒܓܕܕ.